ไปกี่ขี้จี้ย่องนี่พี่ขี้ดิเปียงนี่พี่อะยินโหลลุไม่เอาตะยะนี่ดีเซมมา2นายนี่น่ะ2นาทีสิกว่าพี่มามี่มามี่เนเน่ไปดิอะยีตั้วซ่อมเลยเน่ไม่ซ่อมมามี่มามี่ตอดตอดตอดฉิโหลนวาพี่ไปลุนวาพี่เลยเน่ไม่ไปไม่ฉิโหลเลยเน่ไม่ไปซ่อมเลยอะเน่ไม่ไปลุนวาพี่เลย ไปมาส่งอ่านี่ไม่ไปลุงน้องแม่ไปเลยไปมาส่งอ่านี่ไม่ไปลุงน้องแม่ไปเลยไปมาส่งเลยเย่ไปมาส่งอยู่ยายส่งเองชีวิตมีอะไรเปล่าไม่ส่งเองตัวเป้กูไม่ส่งจีน่าเยี่ยวยายตัวส่งไปบ้านเพื่อนเลยดีกันเลยไอ้ในโซ่ช่วยตัวลุงโซ่ช่วยพี่นักข่าวอะไรเปล่าไม่นักชิดตาล้านเนี่ยเปล่าช่วยไปเลยเยี่ยวส่งละตั้งนานไม่หูต้องเล่นอะไรจ้ามาไม่ทั่วละเราไอ้ยี่ชูกันเนี่ย แกอเมย์อุ้งนี่ใส่ยาตัวเอ๊ะบอกว่าตายเสียนะพ่อมาเปลี่ยนส่วนอินทัศน์ที่ยาวนี่วิช่วยไอ้สาวช่วยไอ้สาวนี่อามาว่าจะทำมันจะทำอามาก็จะไม่ชิวอ้าน้าตาอาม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 าของหัวไปเด้อไอ้กระเล่นนี่ ไม่ขอได้ดังไม่ขอได้ดังไม่ใจรู้แต่ไม่ได้ก็ขอใครนะก็ขอกว่ากูไปซ้ายสินะกูไปกูซ้ายสินะกูขอมาขอไปได้ไหมขอไปรู้ยาเลยรวยเลยได้แต่ไม่ต้องขอได้เอาลูกขอได้เลยต้องขอได้ขอถ้าอยู่ดีอยู่ละบ้างอยู่ละอู้ถ้าลูกละบ้างอู้ลูกว่าบ้างอู้ถ้าแถวตัวขอบ้างไม่มีเงินชิ้นหนึ่งยาเลยโอ้ยที่เท่าไหร่ก็ไม่ได้มีซ้ายเนี่ย มาขอใครเนี่ยกะเลี้ยขอใครไหนตู้ซ้ายจีน่ะตู้ขอได้เอาลูกตัวตัวขอกว่ากูช่วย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 อู้ถ้าได้ละบ้างเอาลูกขอไรเด้อขอตัว ดีนี่ไปเปล่าเนี่ยดีนี่ไปยาวเลยอู้ท่านเราดีใช่ไหมตัวเยอะสิเลยนี่กูกองลงอะไรนี่กูกูอะไรเยอะปูวายนี่อามาอะไรเยอะปูวาย Thank you.
င်းတုံနေအတင်းတုံနေနင်းနင်းမေကြောင့်တင်းတုံရှိသမျှလူအတင်းတုံတယ်တစားကစီးမရှိဘူးနင်းအမဟိုမှာစပယ်ရှယ်အတင်းတုံနေတိုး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 နဲ့အတင်းတုံဘာဖြစ်လို့လဲတဲ့မိုးကလည်းအတင်းမင်းနေအတင်းတုပ်အမန်တကယ်ကကျမမကောင်းကြောင်ကိုလိုက်ဖွာနေရအမေကိုယ်တိုင်ဖြစ်သားသမီးမကောင်းကြောင်ကိုလိုက်ဖွာတာအမေကိုယ်တိုင်ဖြစ်အတင်းတောက်တာစကားကောင်းနေတယ်မိုက်တော့မိုက်တယ်ဒီစားလေဒီစားဟိုင်းနိုင်ယူလေလူတယောက်ကိုအတင်းတုတ်တာရှိသမျှနေရာမှာရှိသလိုအကုန်လုံးရတဲ့အခွင့်အရေးမှန်သမျှအတင်းတုတ်တယ်အမေဆိုတာအဲ့တိုင်းပဲအမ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 အထဲခေါ်ဝါးကြီးအထဲထဲပြီးအထဲထဲပြီး
Thank you.
Tao muốn chú ý cho em nhé.
hai. Dia dah gosok ni, nak gosok ni ni ni. No. Pasir, eh, kau juga no. Kau dah ni tak sih lah no. Amin ni cuma. Thank you.
လေးနဲ့တော့မလုပ်လိုက်ပြီလဲဆိုတော့စားပူလေးနဲ့စားပူလေးနဲ့ဒီရုပ်တိပူလေးထားလိုက်ပြီတင်းချိုင်သုံးဖို့အတွက်စားပူနဲ့ငရုပ်တိပူဘာဖြစ်လို့စစ်စေးုံမှာသွားပြီးရိုက်ရတာလဲပေါ့အဲ့ဒါပြောသေးတယ်
โอ้ပြောရမယ်ဆိုရင်အကိုကြီးပေါ့နော်အကိုကြီးဖြစ်တော့ကလည်းအဲ့လို case မျိုးဖြစ်ဘူးတဲ့အကိုကြီးကလည်းအဲ့လိုအဲ့တော့ကလည်းပြောတယ်သူ့ရဲ့နှာခေါင်းထဲမှာတဲ့မီးရှို့တဲ့အနက်နေနမ်းနေတယ်တဲ့ပြောတယ်ပြောပြီးတော့အဲ့အမေတို့ကပြောလဲဆိုတော့အကိုကြီးကိုနေ့တဲ့ဒီတယောက်ကတဲ့အဲနေကိုကတဲ့ညာဘက်မအိတ်တာတဲ့တပတ်တီတီရှိပြီဆိုပြီးတော့နောက်နေ့မနေ့လဲထားအောင်အကိုကြီးကမရှိတော့အာကျမမေးလိုက်တယ်ကိုကိုပြန်ရောက်နေတယ်ဆိုတော့နေ့ကိုတဲ့ရွှေပတောက်ညောင်းတခုံကညောင်းတခုံ44ရက်ပေါ်မှာရွှေပတောက်ဆေးရုံကိုကလေးကဆေးရုံပို့လိုက်တယ်တဲ့ပြီးတော့ထပ်ပြီးတော့ကျမကိုတိပေးတာပါလဲဆိုတော့နေ့ကိုကတဲ့စစ်ဆေးရုံမှာတဲ့ short 3ရက်သွားရရမယ်ဆိုပြီးစစ်ဆေးရုံနဲ့ခေါ်သွားတယ်လို့ပြောတယ်အဲ့ဒါမေးလိုက်သေးတယ်အရင်တော့ကိုကြီးကိုကျမတို့ကအမြဲတမ်းစိတ်ကူးတာပေးဘယ်တော့မှစစ်တက်တဲ့ပတ်သက်ပြီးတော့ဘယ်တော့မှမခေါ်သွားဘူးအဲ့ဒီအချိန်ကစစ်စေးရုံခေါ်သွားတယ်လို့ပြောတယ်အဲ့မှာကိုကြီးကိုမလုပ်လိုက်ရအောင်တလကြော်ကြော်လောက်တလခွဲလောက်ပြောက်သွားတာအကိုကြီးကပြန်လာတော့အခုကိုကြီးဖြစ်နေတာအခုကိုကြီးကဘာလဲဆိုတော့အရက်ကမတူတော့ဘူးအရက်မတူတာအရက်က9ပေ17လမရှိရမယ်အကိုက9ပေ6ကြော်ကြော်အဲ့လောက်ပဲခြေတော့အရက်ပူသွားတာခြေတော့လည်းမတူတော့ဘူးဒီရမှုကတော့နေရတဲ့ရှင်းသမျှဗီဒီယိုတော့ recording လုပ်ထားပြီးတော့ခါတဲ့အကောင်လုံး YouTube တင်ထားလိုက်မယ်။ယုံတဲ့လူကယုံလိုက်မယ်၊တိရဲ့လူကတိလိုက်မယ်၊ကုညီရဲ့လူကကုညီလိုက်မယ်၊ကုညီချင်တဲ့လူကဖာတိဖာတာနေလိုက်မယ်။ဒီနေ့ကတော့ဂျိန်းနေအောင်သူတို့ချက်တဲ့ထမင်းစားတယ်သူတို့ချက်တဲ့ကိုယ်သာစံပြုတ်တော့တယ်ဘယ်နှနာရီပဲရှိနေတယ်တနိုင်25ပဲရှိနေတယ Thank you.
jauh kalau. Jadi bukti mami. Mami, tahu tak mami? Tao, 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 tao,
Thank you.
တို့တရကောင်းတရကောင်းမှမကြည့်အောင်ကျေးဇူးပါရှင်ဘယ်မှလေးတေးလာပါငါလေးပြေးပြေးပါတိတ်တော့အောင်လားမလို့အပ်ပဲနဲ့ဟာအနောက်မှာမီးရေတဲ့ပိတ်လိုက်ဟာပိတ်ကျော်ပိတ်ကျော်ဒီလိုက်ရေရုပ်ကိုချောက်အောင်အနည်းရကိုကိုကိုထမင်းကိုဟေးစားပြီးတော့ငငယ်အေးဆေးဆေးရှိတယ်အခုကသူတို့ထမင်းနဲ့သူတို့ဟင်းနဲ့စားပြီးတော့ပါဘာလဲစကားတွေကများလိုက်ရတော့အော်ကြီးဟစ်ကျယ်ရင်ဖြစ်နေရမယ်
ကူကဘာဖြစ်တာလဲအဲ့ဒီကူကဘာဖြစ်သွားလဲကူကဘာဖြစ်သွားလဲအဲ့ဒီလူကြီးကဘာဖြစ်သွားလဲအဲ့ဒီလူကြီးကသူများကိုကိုသွားမွေးဒီဘာကိုကိုက်အောင်လုပ်လိုက်အဲ့ဒီမွေးကိုသူကသူသူယောဂပြအောင်လုပ်မှရသူယောဂပြအောင်လုပ်မှရအဲ့ဒီကမှတောက်ပြရိုက်ချလိုက်တော့妈妈也不歪发生了他们那把那个人哎妈妈也他也是不想他那他叫